སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་མེ་ན་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་ཏི་ཛ་ན་ད་ར་ས་བ་དེ་ཤི་བ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་ར་ད་མེ་ཛི་ཤི་རི་ཨུ་ཀི་དྲ་སུ་མ་ཏི་ཛ་ན་ཤ་ཟ་ན་ད་ར་སུ་མ་དེ་ཤི་རི་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་ད་མེ་ཛི་ཤི་རི་ཨུ་ཀི་དྲ་སུ་མ་ཏི་ཛ་ན་ཤ་ཟ་ན་ད་ར་སུ་མ་དེ་ཤི་རི་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་ཛ་ན་ཤ་ཟ་ན་ད་ར་སུ་མ་དེ་ཤི་རི་བ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་དེ་ཛ་ན་ཤ་ཟ་ན་ད་ར་སུ་མ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་དེ་ཛ་ན་ཤ་ཟ་ན་ད་ར་ཤི་རི་བ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་མེ་ཛི་ཤི་རི་ཨུ་ཀི་ཛ་ན་ཤ་ཟ་ན་ད་ར་སུ་མ་དེ་ཤི་རི་བ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་དེ་ཛ་ན་ཤ་ཟ་ན་ད་ར་སུ་མ་དེ་ས་བ་སི་ཏི་ཧོ། ཨོ་མོ་ཨ་གུ་རུ་བེ་ཛ་ད་ར་བ་ད་ར་ཀ་མེ་ཛི་ཤི་རི་ཨུ་ཀི་དྲ་སུ་མ་དེ་ཛ་ན་ཤ་ཟ་ན་ད་ར་སུ།